ಸ್ವಾಮಿ ಮಾಯಕಾರ, ಸ್ವಾಮಿ ಗುರು ವೈದ್ಯನಾಥ, ಸ್ವಾಮಿ ದೈವರಾಜ ಕೋಟ, ತುಳುವನಾಡ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪುಂಚದ ಮನ್ನಡೆ ಬಂಡಿಕೊಟ್ಟೆ ಪುಣ್ಯದರ್ಥ ಮನ್ನಡುವ ರಾಣಿ ಕಾಲೋಡು ಬತ್ತು ಬಲ್ತಕಾರು ಮುಷ್ಟೋದ ಅಲ್ಪಾದ ಜಡೆ ಮಾಣಿಕ್ಯದ ಪರಲ್ ಬಂದ ದೇವೇರ್ಲ ಕಂಚಿನ ಸತ್ಯ ಆ ಪೊರ್ತಗಳಿಗೆ ಪ್ರಕಾರವಾದ ಬಡಕ ರಾಜದ ಕಟ್ಟು ತಿನ್ಕ ರಾಜದ ಹುಟ್ಟುದಿ ಒಂದು ಬಡಕಾಯಿ ಬಾರ್ಕೋಡು ಬಬ್ಬು ತಿನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನ ನಂಬಳಿಕೆ ದೇವರ ಗೊರುಮುಟ್ಟಿಯಲ್ಲಿ ಆ ದೈವನಡೆ ಬಲಿಷ್ಠ ದೈವರಾಜೇ ಪಂಪಿ ಪುರಾಪುಡು ಮೆರಪಾಂದ್ ಬರ್ತಿನ ದೈವರಾಜ ಕೋಟಪ್ಪು ಇನ್ನು ರಾಧನ ಕಾಲಾದಿ ಕಟ್ಟು ಸಿರಿಸಿಂಗಾರ ವೈಭೋಗದ ಸೇವೆ ಅಪಟ್ಟ ಪ್ರಕಾರವಾದ ಕಾಲಪೂರ್ಣ ವರ್ಷ ಬತ್ತು ವರ್ಷಪೂರ್ಣ ಕಾಲ ಪಕ್ಷ 14 ತಿಂಗಳು ಬಪ್ಪಿನ ಸಿರಿಸಿಂಗಾರ ವೈಭೋಗದ ಸೇವೆ ಕಟ್ಟು ಪ್ರಕಾರವಾದ ಗುರಿಕಾರ ಗುರಿಯ ಸ್ಥಾನ ಊರು ಪರ ಊರು ದಿಬ್ಬನ ಪಾಡಾದು ಕೊಡ್ದು ರಾಶಿಡವರು ದೇವರಿನ ತೂವಡು ಪಂಪಿನಂಚಿನ ಸಂಕಲ್ಪಲಕನೆ ಇಂಥದಿಂತ ಕೂಡಿನಂಚಿನ ಸಮಯ ಸಂದರ್ಭ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮ ಮಂಡಲ ದೇವರ ಕೊಡಿಯೆದು ರಥೋತ್ಸವ ಅಂಡ ದೈವಲೆಗೆ ರಾವುಡು ಬಾಲು ಭಂಡಾರ ಏರಡು ಕೊಡಿ ಚಪ್ಪಾರ ಕಟ್ಟೊಡು ಬಲಲಿ ಬರೆಯುಡು ಮಂಡಾಲ ಗೋಪಾಯಿ ಗಗ್ಗರ ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ಒಂದು ವಾರ ತನ್ನ ಬಾಲಲೀಲೆಯನ್ನು ನಾನು ತೋಜಾಯಿನಂಚಿನ ಸಮಯ ಸಂದರ್ಭ ಇರುವಾರ ಈ ಪೊಟ್ಟಗಳಿಗೆ ಪ್ರಕಾರವಾದ ಪತ್ತೇರು ಪೂವಾರಿ 11 ಈ ಪೊಟ್ಟ ಪ್ರಕಾರ ಪ್ರಾರ್ಥನೆ ಮಲ್ಪನಂಚಿನ ಕಲಿಗೆ ಪ್ರಕಾರವಾದ ಅಕ್ಕಿಡು ರಾಜ್ಯದ ಕಲಾ ದೈವದ ಕಲಾ ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ಬೋಡು ಬೋಡು ಅಪ್ಪಿನ ಧೈರ್ಯದಪ್ಪನ ಕೊರ್ಪಿನಂಚಿನ ದೇವೇರು ಪಂಪಿನ ತೀರ್ಮಾನ ಅಂಚಿತ್ತಿನ ಪೊರ್ತಗಳಿಗೆ ಪ್ರಕಾರವಾದ ಇನ್ನು ಕೂಟಿನ ಕುರಿ ಪೊತ್ತಾಯಿನಂದಾಲ ಮಂಚಿನ ಧೂಪ ಅಂಚಿನ ನೀನಂಚಿನ ಸುತ್ತೆ ಹಲವಾರು ವಿಚಾರಗಳು ಚಿಕ್ಕಮ್ಮಿ ಕುಂದು ಕೋರೆತ್ತಲ್ಲ ಮಿತ್ತ ಸ್ವಾಮಿನ ಚಿತ್ತು ಒಂದು ಚಿತ್ತಭೂಮಿ ತಾಯಿನ ಆಧಾರ ಮಲ್ತೊಂದು ಮಗನೆನೆ ಕಾತೊಂದು ಬತ್ತಿನ ಸ್ವಾಮಿ ಸೋಮನಾಥ ದೇವರ ದುಂಬದಿವನು ಮಹಾಗಣಪತಿ ದೇವರ ಚಿತ್ತೊಂದು ಗೋಪಾಲಕೃಷ್ಣ ದೇವರ ಹನುಮಲ್ತೊಂದು ಉಳ್ಳಾಲ್ ತೆಪ್ಪ ಧರ್ಮರಸರ ದುಂಬದಿವು ಒಂದು ಭಗವತಿನ ಚಿತ್ತೊಂದು ಪೇಂಟೆಡ್ ಪಿಲ್ಪೆಂಡ ಅದನ್ನು 11 ಮಲರಾಯನ ದುಂಬದಿವು ಒಂದು ಎಡ ಬಲ ಶಕ್ತಿ ಪಂಚ ತೀರ್ಮಾನ ಕಟ್ಟು ಪ್ರಕಾರವಾದ ಸರ್ವ ಸತ್ಯ ಸರ್ವ ದೇವರನ್ನು ದುಂಬದಿವು ಒಂದು ದೈವರಾಜ ಕೋಡ್ದಬ್ಬುಡ ಪ್ರಾರ್ಥನೆ ಸ್ವಾಮಿ ದೈವರಾಜ ಕೋಡ್ದಬ್ಬು ಬಬ್ಬು ಪಂಪಿನ ಚಿರನಾಮೇಶದ ಅಪ್ಪೆ ಕಚ್ಚೂರ ಮಾಲತಿ ದೇವಿನ ಪುಣ್ಯದ ಗರ್ಭ ಈಶ್ವರ ದೇವರ ನಂಶ ನಾಗಬ್ರಹ್ಮರ ಬರಬಲ್ಲ ಕಚ್ಚೂರ ಮೂಲ ಕೋಡಿ ಕಂಡಾಲನೆಲ್ಲ ಕೊಡಗೆ ಬನ್ನಾರ ಚಾವಡಿ ಪಂಪಿನ ಚಿನ ಪುರಾಪು ಆ ಪೊಟ್ಟ ಪ್ರಕಾರವಾದ ತನ್ನ ಬಾಲಲೀಲೆಯನ್ನು ಕೊಂಡಾಡಿನ ಚಿನ ಪೊಟ್ಟಗಳಿಗೆ ಪ್ರಕಾರವಾದ ತನ್ನ ಒಂಜಿ ಪೊಟ್ಟ ಪ್ರಕಾರವಾದ ಯಕ್ಷಗ ಮೋಕ್ಷ ಕೊರ್ಪಿನ ಸಮಯ ಸಂದರ್ಭ ಬರ್ಪಿನ ಪೊಟ್ಟು ತನ್ನ ಮುದ್ದು ಕಂಜಿನ ಕನ್ಪಿನ ಪೊಟ್ಟಗಳಿಗೆ ಬಾಲಲೀಲೆಯನ್ನು ಕೊಂಡಾಡಿನ ಚಿನ ಪೊಟ್ಟಗಳಿಗೆ ಪ್ರಕಾರವಾದ ಕುಂಜಿ ಪೂಜಾರ್ಚಿನ ಭಕ್ತಿ ಕೊಲಿಯೊಂಡರ ಆ ಪೊಟ್ಟ ಪ್ರಕಾರವಾದ ಕೊಡಂಕೋರ್ದು ಲಿಂಗ ಸ್ಥಾಪಕೆ ಅದು ಮುಡಿದು ಬರ್ತಾರೆ ಆ ಪೊಟ್ಟ ಪ್ರಕಾರವಾದ ಕೋಡಿ ಕಂಡಾಲ ಗುತ್ತು ಕೊಡಗೆ ಬನ್ನಾರ ಚಾವಡಿ ನನ್ನ ಅಪ್ಪೆ ಸಿರಿಗೊಂಡೆ ಉಳ್ಳಾತೆ ಮಿರಪೇರು ಪರೊಂದು ಅಪ್ಪೆ ಪಂಪಿನ ಸ್ವೀಕಾರ ಮತ್ತೊಂದು ಗುತ್ತುನು ಒಂದು ಒಂಜಿ ಪೊಟ್ಟಗಳಿಗೆ ಪ್ರಕಾರವಾದ ಕೋಡಿ ಕಂಡಾಲ ಬೆರಿಪಾದ ಗೋಪಿನ ಸಮಯ ಸಂದರ್ಭ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಸಾರಮನ್ಯ ಸಂಪನ್ನ ಭೂತಲು ನನ್ನ ಕೊಡಮಂತಾಯ ಜಾರಂದೆ ಪಂಪಿನ ಕಟ್ಟು ಪ್ರಕಾರವಾದ ಗಟ್ಟ ಬಳಿ ಜಪ್ಪನಂಚಿನ ಪೊಟ್ಟು ಅಪ್ಪರದ ಬಬ್ಬರಿಗೆ ತಾನೇರು ಪಂಪಿನ ಪರಿಭಾಷೆ ತೋಜವನಂಚಿನ ಪೊಟ್ಟು ಕಾಲರಾಯೆ ಜಟಾರಾಯೆ ಕಿಂಚರಾಯ ಪಂಪಿನಂಚಿನ ವಿಶ್ವರೂಪನು ತೋಜಾದು ಕೊಡ್ದು ನನ್ನ ಸಾರಮನ್ಯ ಭೂತಲು ಗಟ್ಟ ಬಳಿ ಜಪ್ಪಾದು ಕೊಡ್ದು ದೈವರಾಜೆ ಪಂಪಿನ ಪುರಾಪುರ ಮೆರಪಾದ ಭಕ್ತರು ಆ ಪೊಟ್ಟ ಪ್ರಕಾರವಾದ ಸಾಧಿನ ಮಮ್ಮಾಯಿನ ಬಂಡಿಗೆ ದೆತ್ತು ಕೊಟ್ಟು ಊರುಗೆ ದಾತೆ ಮಾರಿಗೆ ದೂತೆ ನಂಬಿನಕ್ಕೆ ಗುರು ವೈದ್ಯನಾಥೆ ಸತ್ಯದೇವರಾಜೆ ಕೋಟ ಪಂಪಿನ ತೀರ್ಮಾನ ಮತ್ತೊಂಡರು ನನ್ನ ಕಂಚಿನ ಕದವುಗೆಲ್ಲ ನಂಜಿ ಪೊಟ್ಟ ಪ್ರಕಾರ ಮಿತ್ತ ಬರ್ಪಿನಂಚಿನ ಪೊಟ್ಟು ಒಟ್ಟೆ ಆದಿಮಾಯ ತಂದಿ ಮಾನಿಗನ ಒಂದು ವಾರ ಎಡಬಲ ಪಂಪಿನ ಕಟ್ಟ ಪ್ರಕಾರವಾದ ತಗತಂಗಡಿ ಪಂಪಿನ ತೀರ್ಮಾನ ಕಟ್ಟು ಮತ್ತೊಂದು ಮತ್ತೊಂಡರು ಆಗಳಿಗೆ ಪ್ರಕಾರವಾದ ನನ್ನ ಬಡಕರಾಜನ ಕಟ್ಟು ಬಿಡೊಂಡರು ಶಂಕರಾಜ ಹುಟ್ಟು ಬಂದೊಂಡರು ಕಡಬಿಸ್ತಾನ ತುಂಕೇದ ಉಜಾಲ್ ಪಟ್ಟದ ಸಿಂಹಾಸನ ದೇವರು ಬಪ್ಪು ಪಂಪಿನ ಕಟ್ಟಡು ತೊಂಡರು ನನ್ನ ಮಂಗಳೂರು ಸೀಮೆ ಪೊಗ್ಗುನಂಚಿನ ಗಲಿಗೆ ಪ್ರಕಾರವಾದ ಬೋಳೂರ ಪಲ್ಲೆ ಕುಚ್ಚಿಕಾರದ ಮಣ್ಣು ಬತ್ತಲೇ ಊರುಂಡರು ಕುದೋಳಿಕಲ್ ಸಂಕದ ಮಣ್ಣು ತೋಜುಂಡು 10 ದಿವ್ಯ ಇಷ್ಟತುಲ್ಲ ಪೊಯ್ಯ ಮಂಗಾರ ಮಣಿ ಮಾಡ ತೋಜುಂಡು 10 ದಿವ್ಯ ಇಷ್ಟತುಲ್ಲ ತೋಜುಂಡು ಸೋಮನಾಥ ದೇವರನಪ್ಪನೆ ಉಳ್ಳಾಲ ನೋದಲೋಡ
Thank you.